มิงลาวาชินประธานาธิบดีกุนเนอโกลาชิเอนิดวนมูลวัฒน์เนซาลาบิดาตรีมยาโกนิบิโรมูลวัฒน์เนซาลาบิดาญูจามูซีทานามาทบียนจินยาบาเมชินลุงเกเรนาธิบดีนายดวงาญูไลชอตุงเกเรมาตาวิยามูยิจิมยามังจ้าพิมยูมาลีดตมะงาตงละมังแมอามยูมาลีดตมะลีติละมังแอมยูมาตงตตมะตงโกละมังความยูมาเนตตมะชิตงละมังกวนสังโกมยูมาติตตมะโกตงละมังမော်လိုက်မြို့မှာတိတ္တမ၈လမောင်းကျုံပြောင်မြို့မှာတိတ္တမ၅ခွန်လမောင်းစစ်တွေမြို့မှာတိတ္တမ၅လေးလမောင်းကမာမောင်မြို့နယ်ရေမြို့တို့မှာတိတ္တမ၄၆လမစီတို့တိုက်ထွန်ရရှိခဲ့ပါတယ်ဒီကနေ့နေ့လည်းတနအိခွဲချိန်မူလဝတာဂျူတို့မှာဖန်ရရှိတဲ့ပေါ်အရာကပ်ပလီပင်လယ်ပြင်နဲ့မင်္ဂလာပင်လယ်အော်တောင်ပိုင်းတို့မှာတိန်နေငယ်ဖြစ်နေပြီးကျန်မင်္ဂလာပင်လယ်အော်မှာတိန်တင်တယ်မှာတိန်တို့ထနေပါတယ်မြန်မာနိုင်ငံပေါ်မှာကတော့ကချင်ပြည်နယ်စကမ်းတနေသားကြီးအထက်ပိုင်းချင်းပြည်နယ်ရှမ်းပြည်နယ်မြောက်ပိုင်းနေပြည်တော်ရခိုင်ပြည်နယ်ပဲခူးတိုင်းဒေသကြီးရန်ကုန်တိုင်းဒေသကြီးအေရီတိုင်းဒေသကြီးနဲ့တနင်္သာရီတိုင်းဒေသကြီးတို့မှာမုတ်တိတ်တာများဖြစ်ထွန်းလျက်ရှိပြီးကျန်းတိုင်းဒေသကြီးနဲ့ပြည်နယ်များမှာတိမ်ထင်တဲ့ဖြစ်ထွန်းနေပါတယ်ဒီကနေ့မြေပြင်မိုးလုဝသအခြေအနေပြလေပြင်းအတူမြေများပုံစံအရမြဝချင်းပေါ်နဲ့ရခိုင်ကရင်တဲ့လျှောက်တို့မှာမုတ်တုံလျားတည်တင်ရှိနေပါတယ်အခုဆက်လက်ပြီးဘင်္ဂလားပင်လယ်အခြေအနေများကိုတင်ပြပါမယ်ရှင်မင်္ဂလာပင်လယ်အော်ခြေနေကတော့ကပလီပင်လယ်ပြင်နဲ့မင်္ဂလာပင်လယ်အော်တောင်ပိုင်းတို့မှာမုတ်တုံလျားနေငယ်မှာတည်တင်ရှိနေပြီးကျန်မင်္ဂလာပင်လယ်အော်မှာမုတ်တုံလျားတည်တင်ရှိနေပါတယ်မြမပင်လယ်ပြင်မှာလှိုင်းတည်တင်ရှိပါမယ်လှိုင်းမြန်မာမြမကန်ရွံ့တဲ့ရှောင်းနဲ့ကန်လွန်ပင်လယ်ပြင်တို့မှာ၅ဘီမှ9ဘီကန်ရှိနိုင်ပါတယ်နက်ပြတ်မနက်ဒီခမ်းမန်းချက်များအနေနဲ့ကတော့စကိုင်းတိုင်းဒေသကြီးအပိုင်းမန္တလေးတိုင်းဒေသကြီးနဲ့ကယားပြည်နယ်တို့မှာနေရာကွက်ကြောင်းကချင်ပြည်နယ်နဲ့ရှမ်းပြည်နယ်မြောက်ပိုင်းတို့မှာနေရာကျကျင်းမကွေတိုင်းဒေသကြီးနေပြည်တော်ရှမ်းပြည်နယ်တောင်ပိုင်းအရှေ့ပိုင်းနဲ့တနင်္သာရီတိုင်းဒေသကြီးတို့မှာနေရာစစ်စစ်နေစကိုင်းတိုင်းဒေသကြီးအထက်ပိုင်းချင်းပြည်နယ်ရခိုင်ပြည်နယ်ပဲခူးတိုင်းဒေသကြီးရန်ကုန်တိုင်းဒေသကြီးအေရီတိုင်းဒေသကြီးကရင်ပြည်နယ်နဲ့မွန်ပြည်နယ်တို့မှာနေရာနံပြမုတ်ထချုံရွာပြီးစကိုင်းတိုင်းဒေသကြီးအထက်ပိုင်းနဲ့ရခိုင်ပြည်နယ်တို့မှာနေရာကွက်ရိပ်မွေ့ကြည့်နိုင်ပါတယ်အခုဆက်လက်ပြီးမြန်မာပြည်အတွက်တိုင်းဒေသကြီးနဲ့ပြည်နယ်များရဲ့မျိုးကြီးများလိုက်ဖြစ်ပေါ်နိုင်တဲ့မိုးလေဝသနဲ့ဇလဗေဒခံမှန်းချက်များကိုတင်ပြပါမယ်ရှငနေပြည်တော်နဲ့နေတော်ဝိုင်တမနက်ဖြန်မနက်ဒီမုလဝတာချင်းနေခမန်းချက်မမိုးရချိန်နှချိန်ထချုံရွာပါမယ်အမြင့်ဆုံးမူချိန်မှာ30ဒီဂရီဆက်စီယံ86ဒီဂရီဖာရန်ဟိုက်နဲ့
นึ่งสมุจัยมานักเสงาดีกรีเซเซียคุณนักเสกคุณดีกรีฟารีฮันชินัยมาเองฉันก็มีหนึ่งในตัวไอเดียมันนับเป็นมันแน่ที่มูลว่าตาชินีขมันจะมังนี่เอากว่าจะมุทิจงจะบ้าเองนึ่งสมุจัยมาต้องเสดงดีกรีเซเซียก็เสดดีกรีฟารีฮันเนี่ยนึ่งสมุจัยมังนักเสลดีกรีเซเซียคุณนักเสงาดีกรีฟารีฮันชินัยมาเองมันเดินลิมิวเนนี่ตัวไอเดียมันนับเป็นมันแน่ที่มูลว่าตาชินีขมันจะมาเองนี่เอากว่าจะมุทิจงจะบ้าเองมีสมุจัยมาต้องเสกคุณดีกรีเซเซียโคเซโกดิการีฟาริไฮเน่อันนี้ส่งมุจัยมังนักเสกคนเดียดการีเซซีเอชเซเดดิการีฟาริไฮชินัยมาเองนั่นนี่อาจจะเข้ามาเจมี่อันนี้เนี่ยก็รู้ว่าตรงนี้อันนี้เงี้ยมาอาเตเดชิบามิงยี่จิมวยเจนิดริงสุดท้ายมีส่วนยิ่งมันนายดิชินิมวยเจนิงดิเนียมาสนอเจนสันนิโตเซนายเจนิดราเจียสุดท้ายมีอาเมจามิวมาชิมิวยี่ส่วนยิ่งมันต้องเสกอะไรต่อมาเดตตงยาบิงถ้าท่านคนนั้นเสียสิ่งมีดาถ้าตัวต้องเบิกเงินเสียสิ่งมีดาจอลงยาชินีบาริงอาศัยความเย่ยานาเรียดเรื่องเป็นว่ากันจากสนามนักบินชิมิวเย่ส่วนยิ่งมาเทสเซลดิชินายมาริงตันลมีส่วนยิ่งมาในดิชินีมวยเจนิงที่คุณมีมาสนองเจนสันนิษฐานในเจนได้ทว่าเจย่าตันลมีฮะเพื่อนมีมาชิมิวเย่ส่วนยิ่งมาในเสือลีดามาชาวเดบิงคนนี้อาศัยสิ่งมีดาถ้าตัวต้องเบิกเงินก็จะเสียสิ่งมีดาจอลงยาชินีบาริงอาศัยความเย่ยานาเรียดเรื่องทับเบิกไว้กันจากสนามนักบินชิมิวเย่ส่วนยิ่งมาจากเซเลดิชินายมาเองอาจารย์ผู้จำทบทวนไปมาทำอยู่ไหนพันอยู่ไหนตัวชิมิกันนี่เนี่ยนี่ในไม่ในทางตัวมีอันนี้เพียงอาชุดรีบอยู่ในทางชาวบ้านอาจารย์ผู้บาร์เองอาคุดเดมยากีรากาโรที่กันเองมูลนิธินายเจนทบทวนในมูลวัตถานีสลาบีราตรีมีอาเบียบาร์เองก็สิ่งนี้พี่อาจารย์มาฉันได้จากบาร์เจชิ